एकाम्र निर्वाचन मंडली तथा जट निर्वाचन मंडली प्रिय नेता सुरेश कुमार राउतरायकर 83तम जन्मवार्षिकी आज आम से सुराही स्वतःप्रता एत लोक देखुं समस्ते स्वतःप्रता भाव जन्मदिन पालन करूँ सका आम फल बंटन करूँ रोगी मान वृक्षरोपण करूँ बर्तमान आरंभ हम कौन ना रक्तदान संग्रहटा आरंभ करूँ लोक मानक दरिद्र नारायण सेवा करूँ आम भाई मानकर सेवा करूँ एमती विभिन्न प्रकार अनुष्ठान कार्य स्वतःप्रता हुए आम सबू आम निर्वाचन मंडल लोक तथा आम आखपाखर आम साई पड़िशार लोक यही जो माउसा मंदिर पाखे लोक से सब महासमारोह पालन करती क्या गुड़ा कि समस्ते मनक मन आसिक समस्ते साहाय्य कर प्रिय नेता पालन करूँ आम कहूँ जे आमर ये प्रिय नेता सुरेश कुमार राउतराय जमती शतायु हे से आम प्रभु यही रामेश्वर पीठरे डाकुचु जे केमिति आमर भाई शतायु हूँ समस्त एमती जनसेवा करदू समस्त मंगल हो यह मोसा विश्वजित बाबू कौन कहे आज हूँ सुरेश कुमार राउतराय जन्मदिन आउ धूमधाम पालन होती वर्ष मुझे देखुची सब भल भाव करा यार कौन आ सुरेश कुमार राउतराय कौन पाई पपुलर एते आज हूँ कहवाक गले आम ओडिशार आम भारतर ओडिशार गोटे गर्वर दिन आज ओडिशार गोटे सुनाम दिन आज सुर भाई आम सुर भाई 83तम जन्म उत्सव पालन करुँच आज ओडिशावासी आपण मैंने देखुं हजार हजार संख्यार युवक युवती माँ मैंने मौसी मैंने समस्त आसिक 83तम जन्म उत्सव पालन कर सुर भाई आप देखुं बर्तमान मिठा बंटन चली ब्लड डोनेशन चली आमर टार्गेट अच्छी 83 खंड ब्लड आम संग्रह करने आम टार्गेट अच्छी प्रसाद सेवन चली पूरा दिन गोटे 2टा पर्यटन प्रसाद सेवन राति मेलोडी अच्छी भजन चली पूरा आज ओल्ड टाउन मौसमा एरिया चंचल अच्छा सुर भाई 83तम जन्म उत्सव सुर भाई एत पपुलर कौन पाई सुर भाई की आपण नेता देखी आप नेता पाक पैसा देले कर्मी आसती कर्मी आसती कारण भाई ही भाई सुर भाई हृदय खोला हृदय को लेकिन लोक आसती भाई आप बड़ टू छोट जाए पचारत समस्त सी भाई मो बापा भी भाई डाकुन मु भी भाई डाकुची आज्ञा सुर भाई समस्त आसवे कारण सी खोला हृदय लोक सकाଳେ କେମିତି ଆଜି ୱିଶ୍ ହେଲା ସକାଳେ ଆଜି ପଖାଳ ଖାଇଛନ୍ତି ନା ଅଲଗା କିଛି ଖାଇଛନ୍ତି ଆଜି କେକ୍ ଖାଇଛନ୍ତି ଆଜି ମନ୍ଦିର ଯାଇଛନ୍ତି ଆଜି ପଖାଳ କି ଆଇଁଷ ଖାଇନାହାନ୍ତି तुम्हें क्या बेसन लेके जाइयो टिकी कौन कहता जन्मदिन फूल देल केत खुशी लगुच देखो टीवी देखो सुर भाई टीवी देखो कौन कह सुरजा पचार कौन कह चलो
ଯେମିତି ଯାହାଙ୍କର ଜରୁରୀ ଦରକାର ଅଛି ତାଙ୍କର ଦେହ ପ୍ରତି ଯଦି ବ୍ଲଡ଼ ଦରକାର ହୁଏ ସେଇଟାକୁ ୟୁଟିଲାଇଜ୍ କରିପାରିବେ। ଯେହେତୁ ଆପଣ ବହୁତ କମ୍ ଏଜ୍ ଆପଣ କେତେଥର ଦେଲେଣି ରକ୍ତ? ଆମେ କେବେ ଦେଇନୁ, କିନ୍ତୁ ମୋର ବହୁତ ଇଚ୍ଛା ଥିଲା ଯେ ମୁଁ କେବେ ଦେବି, ଯେହେତୁ ମୁଁ 18+ ହେଇନଥିଲି ତ ମୁଁ କେବେ ଦେଇପାରୁନଥିଲି। ଆଉ କିଛି ନର୍ଭସ୍ ଲାଗୁଛି ଯେହେତୁ କମ୍ ବୟସ, ଆପଣଙ୍କର ଓଜନ ବି ପାଖାପାଖି ଟିକେ କମ୍ ବି ଅଛି ନା, ସେମିତି କିଛି ଡର ଭୟ ନାହିଁ? ଡର ହେଇଗା ନାହିଁ, ଆଉ ଜଣଙ୍କର ଯଦି ହେଲ୍ପ କରିପାରିବୁ ଆମେ ତାହେଲେ ଆମର ଡର କ'ଣ ପାଇଁ ଆସିବ। ଆଉ ସୁରଭାଇଙ୍କର ପ୍ରତିବର୍ଷ ଏ ବର୍ଷ ମଧ୍ୟ ବହୁ ଆଡ଼ମ୍ବରରେ ସହିତ ଉତ୍ସବ ପାଳନ କରାଯାଉଛି ଜନ୍ମୋତ୍ସବ। ଏବେ ବି ବ୍ଲଡ଼ ଡୋନେସନ୍ କ୍ୟାମ୍ପ ଚାଲିଛି। ଆମର ଏଠି ପିଲାମାନେ ଷ୍ଟୁଡେଣ୍ଟମାନେ ଆସିବେ ବ୍ଲଡ଼ ଡୋନେସନ୍ କରିବା ପାଇଁ। ଆମେ 23ଟା ବ୍ଲଡ଼ ଦେବା ପାଇଁ ସ୍ଥିର କରାଯାଇଛି ଏବଂ ସକାଳୁ ପୂଜା ଅର୍ଚ୍ଚନା ହୋଇଥିଲା। ଆମେ ଯାଇଥିଲୁ ଫଳ ବାଣ୍ଟିବାକୁ ମ୍ୟୁନିସିପାଲ ହସ୍ପିଟାଲ ଆଉ ଲିଙ୍ଗରାଜ ମନ୍ଦିର ସାମ୍ନାରେ ଆଉ ବଢ଼େଇନଙ୍କ ଛକରେ ମିଠା ବଣ୍ଟା ହେଲା। ତାପରେ ଏଠି ବ୍ଲଡ଼ ଡୋନେସନ୍ କ୍ୟାମ୍ପ ଚାଲିଛି। ସେପଟେ ସୁରଭାଇ ବସିଗଲେଣି ଆଉ ବହୁତ ଲୋକ ଆସୁଛନ୍ତି। ଖିଆ ପିଆ ବି ଆରମ୍ଭ ହେବ। ସେପଟେ ଭଜନ ବି ଚାଲିଛି। ସେଇ ଟାଇପ୍ର ରାତିକି ସାଂସ୍କୃତିକ କାର୍ଯ୍ୟକ୍ରମ ବି ରହିଛି। ତେଣୁ 2-4 ଜଣଙ୍କୁ ଆମେ ଆୱାର୍ଡ଼ ବି ମନୋନୀତ କରୁଛୁ, ତାଙ୍କୁ ଦିଆହେବ। ଏବଂ ଏଇଭଳି ବିଭିନ୍ନ ପ୍ରୋଗ୍ରାମ ଆଉ 3-4 ଜାଗାରେ ବି ହେଉଛି। ଗୋଟେ ଆମର କୋଡ଼ି ଆଞ୍ଚଳିକ ଦଳ ସେମାନେ ଗୋଟେ କରୁଛନ୍ତି, ଆଉ ଗୋଟେ ଆମର ଯାତ୍ରା ହେଉଛି, ଆଉ ଗୋଟେ ହେଉଛି ହରିପୁର। এইগুলো বিভিন্ন আগে শিশুମାନଙ୍କର ଜନ୍ମୋତ୍ସବ ପାଳନ କରାଯାଏ। ଆମେ ଦେଖୁ 27 ବର୍ଷ ହେଲା ସେ ଏ କାର୍ଯ୍ୟକ୍ରମ କରୁଛନ୍ତି। ପ୍ରତିବର୍ଷ ବଢ଼ି ବଢ଼ି ଯାଉଛି। ଏ ବର୍ଷ 8,000 ଲୋକ ରୋଷେଇ କରିଛନ୍ତି। 10,000 ରସଗୋଲା ସକାଳୁ 2-3 ହଜାର ଲୋକ ଗଲେଣି। ମେୟର ଗଲେଣି, କର୍ପୋରେଟରମାନେ ଗଲେଣି, ଜୟଦେବ ଜେନା ଗଲେଣି, ଆମର ଡକ୍ଟର ଅଚ୍ୟୁ ସାମନ୍ତ ଗଲେଣି, ମନୋଜ ନାୟକ ଗଲେଣି, ଇଏ ଗଲେଣି କେଆର୍ ହସ୍ପିଟାଲର MD ଗଲେଣି। ସବୁ ଲୋକମାନେ ସବୁ ଶ୍ରେଣୀୟ ଲୋକ କ୍ରୀଡ଼ାବିତ ଗଲେଣି ଏବଂ ଜନସାଧାରଣଙ୍କ ସହଯୋଗ ଅତୁଳନୀୟ। ସକାଳୁ ଲିଙ୍ଗରାଜ ମନ୍ଦିର, ରାମେଶ୍ୱର ମନ୍ଦିର, ମସଜିଦ୍ ଚର୍ଚ୍ଚରେ ପୂଜା ହେଲା। ଓଲ୍ଡଟାଉନ ହସ୍ପିଟାଲ, ଜଟଣୀ ହସ୍ପିଟାଲ ଫଳ ବଣ୍ଟା ହେଲା। ବଢ଼େଇବାଙ୍କ ଛକରେ ଗରିବ ଲୋକଙ୍କୁ ବସ୍ତ୍ର ବଣ୍ଟା ହେଲା। ଖାଦ୍ୟ ଦିଆଗଲା। ରସଗୋଲା ବଣ୍ଟା ଚାଲିଛି, ଭଜନ ଚାଲିଛି, ବ୍ଲଡ଼ ଡୋନେସନ୍ କ୍ୟାମ୍ପ ଏଠି ବାଁପଟେ ଚାଲିଛି। ପ୍ଲାଣ୍ଟେସନ୍ ସରିଲାଣି ଏବଂ ଆମ ନିର୍ବାଚନ ମଣ୍ଡଳୀ ଭୁବନେଶ୍ୱର, ଜଟଣୀ, ଖୋର୍ଦ୍ଧା, ବେଗୁନିଆ, ବୋଲଗଡ଼ ଯେଉଁମାନେ ବୟୋଜ୍ୟେଷ୍ଠ ଲୋକ ତାଙ୍କୁ ଆଜି ସାଲରେ ସମ୍ମାନିତ କରାଯିବ, ସାଲ ଦିଆଯିବ। ଆଉ ଗରିବ ଆଦିବାସୀ ହରିଜନ ଗରିବ ଲୋକ ଯେଉଁ ଆମର ସବର୍ଣ୍ଣ ତାଙ୍କୁ ମାନେ ସାଲ ଦିଆଯିବ, କମଳ ଦିଆଯିବ ଏବଂ ଭଜନ ଚାଲିଛି। 8,000 ଲୋକ ଖାଇବେ। ରାତିରେ ମେଲୋଡ଼ି ହେବ। ଏଇସବୁ କାର୍ଯ୍ୟକ୍ରମ ଚାଲିଛି। ଧନ୍ୟବାଦ ଦେଉଛୁ। ସୁର ଭାଇ, ଗୋଟେ ଜିନିଷ ହେଉଛି 83 ବର୍ଷରେ ଆପଣ ପଦାର୍ପଣ କଲେ। ଆପଣ ସ୍ୱାଧୀନତା ପୂର୍ବରୁ ଜନ୍ମ ହୋଇଛନ୍ତି। ଏଇ ଯେଉଁ ସ୍ୱାଧୀନତା ଆପଣ ଜାଣିଥିବେ ଯେ ଏଇ 80 ବର୍ଷ ସ୍ୱାଧୀନତା ଆପଣ ବହୁତ ଦେଖିବେ ଯେ ଲୋକଙ୍କ ପାଖରେ ଏବେ ବି ଲୋକଙ୍କ ପାଖରେ ନା ଶିକ୍ଷା ପହଞ୍ଚି, ନା ସ୍ୱାସ୍ଥ୍ୟ, ନା ଆଲୁଅ। ନାଇଁ ବହୁତ ଉନ୍ନତି ହେଇଛି। 80% ଲୋକଙ୍କୁ ଆଲୁଅ ଦେଇପାରିଛେ, ଆମେ ପିଇବା ପାଣି ଦେଇପାରିଛେ, ରାସ୍ତା ଦେଇପାରିଛେ। ମୁଁ